ܓܣܢ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، ܣܕܪܐ ܥܣܝܪܝܐ، ܕܪܫܐ ܪܒܝܥܝܐ، الدرس الرابع. ܐܝܬܠܢ ܓܘ ܐܗܐ ܕܪܫܐ ܡܠܘܐܐ ܕܒܪܒܣܬܐ ܕܟܢܘܫܝܐ ܥܒܕܝܐ. ܒܪܒܣܬܐ ܕܟܢܘܫܝܐ ܥܒܕܝܐ. ܐܝܬܠܢ ܫܘܐܠܐ: ܡܐ ܝܠܗ ܥܠܬ̈ܐ ܪ̈ܫܝܐ ܕܒܪܒܣܬܐ ܕܟܢܘܫܝܐ ܫܪܘܝܐ؟ ܐܘ ܕܐܡܪܚ ܠܗ أسباب رئيسية لتفكك المجتمع العبودي. ܟܠ ܟܢܘܫܝܐ، ܠܐ ܝܬܐ ܟܢܘܫܝܐ ܐܚܪܢܐ ܐܠܐ ܬܠܚ ܐܘ ܒܪܒܣ ܟܢܘܫܝܐ ܕܩܕܡ ܡܢܗ. ܥܠܬܐ ܩܕܡܝܬܐ ܐܝܬܠܢ ܓܠܝܬܐ ܕܦܠܓܬܐ ܕܟܢܘܫܝܐ ܩܕܡܝܐ ܠܦܘܠܚܢܐ ܥܡ ܓܠܝܬܐ ܕܬܪܒܝܬܐ ܕܩܢܝܢ̈ܐ ܘܙܪܥܬܐ ܕܐܪܥܬܐ. ܡܫܘܪܐ ܠܗ، ܦܠܛ ܠܗ ܕܐܡܪܚ ܠܗ، تقسيم المجتمع العبودي إلى أعمال. ܦܝܫܠܗ ܡܩܣܘܡܐ ܠأعمال ܠܦܘܠܚܢܐ ܥܡ ܓܠܝܬܐ ܕܬܪܒܝܬܐ ܕܩܢܝܢ̈ܐ ܘܙܪܥܬܐ ܕܐܪܥܐ. ܐܢ ܠܐ ܗܘܐ موجود قبل ܡܐܟ ܕܐܡܪܚ ܬܪܒܝܬܐ ܕܩܢܝܢ̈ܐ، ܦܠܛ ܗܘܐ ܠܨܝܕܐ ܒܪܢܫܐ ܘܡܓܒܐ ܗܘܐ ܦܐܪ̈ܐ. بعدين ܡܛܘܪܗ ܒܪܢܫܐ ܩܡ ܠܗ ܗܘ ܡܬܘܝܐ ܠܗ ܩܢܝܢ̈ܐ ܠܓܒܐ ܕܝܗ ܘܥܒܕ ܠܗ ܬܪܒܝܬܐ، ܘܗܘ ܩܡ ܠܗ ܙܪܥܐ ܠܗ ܐܢܐ ܦܐܪ̈ܐ. فمن ܗܕܟ ܐܝܐ ܓܠܝܬܐ ܘܦܠܓܬܐ ܝܗܘܐ ܚܕ ܡܢ ܥܠܬ̈ܐ ܕܒܪܒܣܬܐ ܕܟܢܘܫܝܐ ܫܪܘܝܐ. ܓܠܝܬܐ ܕܡܛܘܪܢܬܐ ܕܬܓܪܘܬܐ ܦܠܛܐ ܦܠܓܬܐ ܟܢܘܫܝܐ ܩܕܡܝܐ ܠܦܘܠܚܢܐ ܒܝܢ ܫܪ̈ܘܬܐ ܪ̈ܥܝܐ ܘܫܪ̈ܘܬܐ ܙܪܘܥܬܢܝ̈ܐ. ܦܝܫܠܗ ܬܓܪܘܬܐ، تبادل تجاري ܕܐܡܪܚ ܠܗ. نتائج تقسيم المجتمعات القديمة بين القبائل الرعوية وقبائل الزراعية. ܫܪ̈ܘܬܐ ܐܝܬܠܢ ܪ̈ܥܝܐ، القبائل الرعوية، ܘܫܪ̈ܘܬܐ ܙܪܘܥܬܢܝ̈ܐ، القبائل الزراعية. ܦܝܫܠܗ تبادل تجاري ܕܝܗܝ ܒܝܢܬܝܗܝ، ܐܘܐ ܝܗܘܐ ܚܕ ܡܢ ܥܠܬ̈ܐ ܕܒܪܒܣܬܐ ܕܐܗܐ ܟܢܘܫܝܐ. ܓܠܝܬܐ ܕܡܛܘܪܬܐ ܕܐܘܡܢܘܬܐ ܡܘܥܒܕ ܠܗ ܠܓܕܫܬܐ ܕܦܠܓܬܐ ܕܟܢܘܫܝܐ ܬܪܝܢܐ ܠܦܘܠܚܢܐ. تقسيم ثنائي للعمل نتيجة ظهور ܕܐܡܪܚ ܠܗ حرف. تطور الحرف والمهن ܡܘܥܒܕ ܠܗ ܠܦܠܓܬܐ ܕܟܢܘܫܝܐ ܬܪܝܢܐ ܠܦܘܠܚܢܐ، مجتمع ثنائي ثاني للعمل. ܦܝܫܠܗ ܐܣܘܪܐ ܕܬܦܪܝܬܐ، علاقات الإنتاج ܕܐܡܪܚ، ܦܪܝܣܐ ܒܛܠܢܝܬܐ ܕܡܠܟܝܘܬܐ ܡܫܘܬܦܬܐ ܘܦܠܓܬܐ ܫܘܝܐ، ܐܘ ܕܐܡܪܚ ܠܗ الملكية المشتركة والتوزيع العادل. ܢܘܩܙܐ ܚܡܝܫܝܬܐ، ܡܫܘܪܐ ܠܗ ܡܠܟܝܘܬܐ ܕܝܠܢܝܬܐ ܩܕܡܝܐ ܒܩܢܝܢ̈ܐ ܘܒܫܘܪܝܐ ܝܗܘܐ ܦܩܘܕܐ ܕܫܪܘܬܐ ܕܡܠܟ ܠܗ. يعني الملكية الخاصة ܕܐܡܪܚ ܠܗ. ܡܢܝ ܗܘܐ صاحب الأول ܕܝ ملكية خاصة، خاصة ܩܢܝܢ̈ܐ؟ ܦܩܘܕܐ ܕܫܪܘܬܐ، قائد القبيلة ܕܐܡܪܚ ܠܗ، هو المالك الرسمي أو الرئيس الشرعي ܕܐܢܐ ܡܢܕܝܢ̈ܐ. ܢܘܩܙܐ ܐܚܪܝܬܐ، ܡܘܥܒܕ ܠܗ ܡܠܟܝܘܬܐ ܕܝܠܢܝܬܐ ܠܫܒܝܠܐ ܕܬܦܪܝܬܐ ܠܒܪܒܣܬܐ ܕܫܪ̈ܘܬܐ ܠܒܝܬܘܝ̈ܬܐ ܓܘܪ̈ܐ، ܟܝܢ ܠܚܕܝܘܬܐ ܒܝܬܝܐ ܙܥܘܪ̈ܐ. ܐܘܐ ܐܡܪܢ الملكية الخاصة ܡܐ ܥܒܕ ܠܗ؟ وسائل الإنتاج، ܫܒܝܠܐ ܕܬܦܪܝܬܐ، ܩܡ ܥܒܕܝ ܠܗ ܒܪܒܣܬܐ ܠܒܝܬܘ̈ܬܐ ܓܘܪ̈ܐ، البيوت كبيرة ܕܐܡܪܚ ܠܗ، ܟܝܢ ܠܚܕܝܘܬܐ ܒܝܬܝܐ ܙܥܘܪ̈ܐ. ܐܢܐ ܒܝܬܘܢ̈ܐ ܓܘܪ̈ܐ ܦܝܫܠܗ ܡܩܘܣܡܐ ܠܒܝܬܘ̈ܬܐ ܙܥܘܪ̈ܐ ܐܘ ܚܕܝܘܬܐ ܙܥܘܪ̈ܐ. ܒܬܪ ܗܕܟ ܐܝܬܠܢ ܡܠܟܝܘܬܐ ܕܝܠܢܝܬܐ ܡܘܥܒܕ ܠܗ ܠܫܘܚܠܦܐ ܓܡܝܪܐ ܓܘ ܐܣܐ ܕܟܢܘܫܝܐ ܫܪܘܝܐ، ܥܒܕ ܠܗ ܚܕܟܡܐ تأثيرات ܐܘ ܚܕܟܡܐ تغييرات ܪܒܐ ܚܝܠܢ̈ܐ، نتيجة ܓܠܝܬܐ ܕܡܠܟܝܘܬܐ ܕܝܠܢܝܬܐ ܠܗܘ ܟܢܘܫܝܐ ܫܪܘܝܐ. ܗܪ ܗܕܟ ܐܝܬܠܢ، ܦܝܫܠܗ ܓܫܩܬܐ ܠܛܘܘܪܐ ܕܚܝܠܐ ܕܬܦܪܝܬܐ، ܦܬܚ ܠܗ ܓܓܠܐ ܠܦܠܛܬܐ ܕܫܦܥܐ ܕܬܦܪܝܬܐ. ܐܝܬܠܢ النظر لتطور قوة الإنتاج ܕܐܡܪܚ ܠܗ ܚܝܠܐ ܕܬܦܪܝܬܐ، ܦܬܚ ܠܗ ܚܕ ܓܓܠܐ ܠܦܠܛ ܠܗ ܫܦܥܐ ܕܬܦܪܝܬܐ، فائض الإنتاج. ܝܥܢܝ ܗܝܓܗ ܬܦܪܝܬܐ ܒܣ ܦܪܨܘܦܐ ܕܝܥܒܕ ܗܘܐ ܠܗ. ܒܣ ܛܘܘܪܐ ܕܚܝܠܐ ܕܬܦܪܝܬܐ، قوة العمل، ܦܝܫܠܗ متطورة، ܩܡ ܠܗ ܦܝܫܐ ܠܢ فائض ܓܘ إنتاج حسب ܟܢܘܫܝܐ ܫܪܘܝܐ. ܦܐܘܐ ܝܗܘܐ ܚܕ ܡܢ ܥܠܬ̈ܐ ܕܒܪܒܣܬܐ ܕܟܢܘܫܝܐ ܫܪܘܝܐ. ܒܬܪ ܗܕܟ، ܒܬܪ ܡܐ ܕܡܒܪܒܣ ܠܗ ܟܢܘܫܝܐ ܫܪܘܝܐ، ܓܠܐ ܠܗ ܠܢ ܚܕ ܛܟܣܐ ܐܚܪܢܐ. ܝܗܘܐ ܛܟܣܐ ܥܒܕܝܐ، ܐܡܪܚ ܠܗ النظام العبودي، ܥܒܕܬ ܝܠܗ عبد. ܡܐܟ ܕܐܡܝܪܢ ܬܫܥܝܬܢܐܝܬ ܐܬܐ ܠܗ ܒܬܪ ܟܢܘܫܝܐ ܫܪܘܝܐ. ܒܪܐ ܠܗ ܟܢܘܫܝܐ ܥܒܕܝܐ ܒܬܪ ܦܠܛܐ ܕܡܫܟܚܬܐ ܕܟܢܘܫܝܬܐ ܡܢ ܡܐܢ̈ܐ ܕܬܦܪܝܬܐ. ܒܬܪ اكتشاف ܚܕ مجموعة من أدوات الإنتاج ܕܐܡܪܚ ܠܗ، ܡܘܥܒܕ ܠܗ ܠܙܝܕܬܐ ܕܬܦܪܝܬܐ ܕܦܘܠܚܢܐ. ܐܢܐ أدوات الإنتاج ܕܐܡܪܚ ܠܗ ܡܘ ܡܘܥܒܕ ܠܗ؟ ܥܒܕ ܠܗ ܠܙܝܕܬܐ، ܐܝ ܡܨܚ ܡܝܕܥܬܐ ܕܝܗ ܕܟܢܘܫܝܐ ܥܒܕܝܐ ܡܫܪܝܐ ܡܢ ܕܐܟܐ، ܡܢ ܒܪܐ ܠܗ ܗܠ ܐܘܚܕܢܘܬܐ. ܐܝܐ ܡܝܕܥܬܐ ܕܝܗ ܡܨܚ ܡܐܫܪܚ ܠܗ. ܒܬܪ ܦܠܛܐ ܕܡܫܟܚܬܐ ܕܟܢܘܫܬܐ ܡܢ ܡܐܢ̈ܐ ܕܬܦܪܝܬܐ ܡܘܥܒܕ ܠܗ ܠܙܝܕܬܐ ܕܬܦܪܝܬܐ ܕܦܘܠܚܢܐ ܘܓܠܝܬܐ ܕܦܘܠܓ̈ܐ ܟܢܘܫܝܝ̈ܐ ܚܕܬ̈ܐ، ܕܐܡܪܚ ܠܗ تقسيم مجتمعي ܚܕܬܐ، للعمل، ܦܘܠܚܢܐ ܘܛܘܪܢܬܐ ܕܬܚܠܦܬܐ ܘܡܘܠܟܝܘܬܐ ܕܦܪܨܘܦܝܬܐ، ܕܐܡܪܚ ܠܗ ملكية الأشخاص، ܘܒܪܝܬܐ ܕܛܒܩܐ ܘܐܘܚܕܢܘܬܐ. ܦܝܫ ܠܗ طبقات من المجتمع والدولة. ܐܢܐ ܟܠܗ ܝܠܗ ܡܝܕܥܬܐ ܕܛܟܣܐ ܥܒܕܝܐ. ܒܬܪ ܗܕܟ ܒܐܙܠܚ ܠܡܒܘܥܐ ܕܥܒܕܘܬܐ، مصادر العبودية، ܡܐܝܟܐ ܝܐܬܝ ܥܒܕ̈ܐ. ܟܐ ܡܨܚ ܡܬܚ ܫܘܐܠܐ ܠܐܟܐ، ܡܐ ܝܠܗ ܡܒܘܥܐ ܕܥܒܕܘܬܐ؟ ما هي مصادر العبيد أو العبودية؟ ܡܒܘܥܐ ܩܕܡܝܐ ܐܝܬܠܢ ܕܝܠܗ ܐܣܝܪ̈ܐ ܕܩܪܒܐ، أسرى الحرب. ܦܝܫ ܠܗ ܬܒܝܥܐ ܒܐܗܐ ܙܒܢܐ ܫܚܠܦ ܐܣܝܪܐ ܕܩܪܒܐ ܠܥܒܕܐ ܝܬܐܝܬ، ܘܐܣܝܪܐ ܦܐܫ ܗܘܐ ܡܙܘܒܢܐ ܓܘ ܫܘܩܐ ܕܥܒܕ̈ܐ ܐܝܟ ܩܢܝܬܐ ܩܪܒܝܐ. ܐܚܢܢ ܡܐܟ ܕܝܕܥܚ، ܗܝܓܗ ܩܪܒܐ موجود ܗܘܐ، حروب، ܦܐܝܬ ܗܘܐ ܐܣܝܪ̈ܐ ܫܩܠܝ ܗܘܘ ܠܗ ܡܢ ܓܒܐ ܐܚܪܢܐ، ܡܢ ܥܠܕܒܒܐ، من العدو ܕܐܡܪܚ ܠܗ، من الأعداء. ܐܢܐ ܐܣܝܪ̈ܐ مباشرة، أوتوماتيكيا، ܝܬܐܝܬ، مباشرة ܟܐ ܦܝܫܝ ܗܘܘ ܐܣܝܪ̈ܐ، ܟܐ ܦܝܫܝ ܗܘܘ ܥܒܕ̈ܐ، ܦܝܫܝ ܗܘܘ ܡܙܘܒܢܐ ܓܘ ܫܘܩܐ ܕܥܒܕ̈ܐ ܐܝܟ ܩܢܝܬܐ ܩܪܒܝܐ. ܝܥܢܝ ܟܐ ܫܩܠܝ ܗܘܘ ܠܗ ܗܘ ܒܪܢܫܐ ܕܦܝܫ ܠܗ ܐܣܝܪܐ، ܢܒܠܝ ܗܘܘ ܠܗ ܠܫܘܩܐ، ܡܙܒܢܝ ܗܘܘ ܠܗ ܡܐܟ ܐܝ ܩܢܝܬܐ، ܡܐܟ ܐܝ ܬܓܘܪܬܐ ܐܚܪܬܐ ܚܫܒܝ ܗܘܘ ܠܗ. ܒܙܘܙ̈ܐ ܒܫܩܠܬܐ مدى الحياة ܦܐܫ ܟܣܠܘܟ ܐܘ ܠܓܒܘܟ ܥܒܕܐ. ܝܥܢܝ ܒܙܒܢܬܐ ܒܙܘܙ̈ܐ. ܐܝܐ ܗܘܐ ܐܣܝܪܐ ܕܩܪܒܐ، ܟܠ ܐܣܝܪܐ ܡܣܟܢܐ ܦܐܫ ܗܘܐ ܥܒܕܐ، ܦܐܫ ܗܘܐ ܢܘܒܠܐ ܠܫܘܩܐ ܡܙܘܒܢܐ ܐܝܟ ܐܝ ܬܓܘܪܬܐ ܐܚܪܬܐ. ܐܘܐ ܡܒܘܥܐ ܩܕܡܝܐ. ܓܘܓܚ، ܡܒܘܥܐ ܬܪܝܢܐ، ܓܪܕܬܐ ܕܙܪܘܥܐ ܫܪܘܝܐ ܡܢ ܫܒܝܠܐ ܕܬܦܪܝܬܐ ܘܦܪܝܫܐܝܬ ܐܪܥܐ ܒܐܣܟܡܐ ܕܪܝܓܐ ܘܦܝܫ ܠܗ ܥܒܕܐ ܘܫܠܛܢܬܐ ܒܚܝܠܐ ܥܠ ܩܢܝܬܝܗܝ. ܝܥܢܝ ܪܒܐ ܙܪܘܥܐ ܩܡ ܫܩܠܝ ܠܗ ܡܢܝܗܝ مزارع، ܩܡ ܥܒܕܝ ܠܗ تجريد ܡܢܝܗܝ، ܙܪܘܥܐ ܡܢ ܫܒܝܠܐ ܕܬܦܪܝܬܐ ܕܝܗܝ ܘܦܪܝܫܐܝܬ ܐܪܥܐ، أهم مصدر ܐܚܢܢ ܕܙܪܘܥܬܐ ܝܠܗ ܐܪܥܐ، الأرض ܐܡܪܚ ܠܗ، ܘܦܝܫ ܠܗ ܥܒܕܐ ܐܢܐ ܙܪܘܥܐ ܘܫܘܠܛܢܐ ܒܚܝܠܐ ܥܠ ܩܢܝܬܝܗܝ. ܝܥܢܝ ܦܝܫ ܠܗ ܐܝܟ ܥܒܕܐ ܦܠܚܐ ܓܘ ܐܪܥܐ ܕܝܗܝ. ܢܘܩܙܐ ܬܠܝܬܝܐ ܓܡܠ ܐܝܬܠܢ ܩܢܝܬܐ ܕܬܓܪܘܬܐ ܒܟܣܦܐ، ܘܬܓܪܘܬܐ ܒܟܣܦܐ، التجارة بالنقد ܡܫܘܪܐ ܠܗ. ܐܘܐ ܝܠܗ ܚܕ ܡܢ ܡܒܘܥܐ، ܝܥܢܝ، ܕܥܒܕܘܬܐ، تجارة بالنقد، ܕܙܒܢܚ ܘܡܙܒܢܚ، ܝܥܢܝ ܙܒܢܬܐ ܘܡܙܒܢܬܐ ܕܥܒܕܐ ܡܐܟ ܬܓܘܪܬܐ اعتيادية ܕܐܡܪܚ ܠܗ. ܬܓܪܘܬܐ ܕܥܒܕܐ. ܛܟܣܐ ܥܒܕܝܐ ܡܘܦܪܐ ܠܗ ܫܘܬܐܣ̈ܐ ܐܩܢܘܡܝ̈ܐ ܘܟܢܘܫܝܝ̈ܐ ܝܨܝܦ̈ܐ، ܘܩܡ ܛܘܪܢ ܠܗ ܘܡܘܦܠܚ ܠܗ ܒܬܫܡܫܝܬ̈ܐ ܕܐܣܘܪ̈ܐ ܥܒܕܝ̈ܐ. النظام العبودي ܡܘܦܠܛ ܠܗ ܚܕ مؤسسات ܐܡܪܚ ܠܗ اقتصادية واجتماعية مهمة ܒܐܗܐ ܡܢܕܝ، ܘܩܡ ܡܦܠܚ ܠܗ ܒܬܫܡܫܬܐ ܕܐܣܘܪ̈ܐ ܥܒܕܝ̈ܐ أو العلاقات ܓܘ مجتمع العبودي. ܓܘ ܐܗܐ ܟܢܘܫܝܐ ܐܝܬ ܗܘܐ ܠܢ ܛܒܩ̈ܐ. ܐܟܝ ܡܨܚ ܐܡܪܚ ܫܘܐܠܐ، ܡܐ ܝܠܗܝ ܐܕܫ̈ܐ ܕܛܒܩ̈ܐ ܟܢܘܫܝܝ̈ܐ ܓܘ ܛܟܣܐ ܥܒܕܝܐ؟ ܟܐ ܡܨܚ ܡܬܒܚ ܫܘܐܠܐ ܠܐܟܐ ܪܫ ܐܠܦ. ܐܟܝ ܡܨܚ ܡܬܒܚ ܫܘܐܠܐ، ܡܐ ܝܠܗܝ ܐܕܫ̈ܐ ܕܛܒܩ̈ܐ ܟܢܘܫܝܝ̈ܐ ܓܘ ܛܟܣܐ ܥܒܕܝܐ؟ ما ܝܠܗ أهم الطبقات الاجتماعية ܕܗܘܐ موجودة ܓܘ ܕܗܝ ܥܕܢܐ ܓܘ مرحلة ܛܟܣܐ ܟܢܘܫܝܝܐ، ܓܘ مرحلة ܛܟܣܐ ܥܒܕܝܐ، ܓܘ نظام العبودي ܐܝܬ ܗܘܐ ܬܪܝܢ ܛܒܩ̈ܐ ܐܢܢܩܝ̈ܐ موجودين ܓܘ ܐܗܐ مرحلة، ܓܘ ܕܗܝ فترة، ܓܘ ܕܗܘ ܡܬܚܐ. ܐܘ ܩܕܡܝܐ ܝܗܘܐ ܛܒܩܐ ܕܚܐܪ̈ܐ. ܐܝܒܢ ܫܩܠܚ ܠܗ ܡܝܕܥܬܐ ܕܝܗ، ܝܠܗ ܫܡܗܝ ܒܟܠܝܗܝ ܙܕܩ̈ܐ ܡܕܝܢܝ̈ܐ ܘܣܝܣܝ̈ܐ ܘܦܪܝܫܐܝܬ ܙܕܩ̈ܐ ܕܡܠܟܬܐ. ܡܠܟܬܐ ܕܡܢܕܝܢ̈ܐ، ܝܠܗ ܟܠܗ ܕܐܝܬܠܗ ܟܠܗ ܡܢܕܝܢ̈ܐ، حقوق ܕܐܡܪܚ ܠܗ، المدنية والسياسية. ܐܢܐ ܛܒܩܐ ܕܚܐܪ̈ܐ ܝܠܗ. وخاصة حق التملك ܕܐܡܪܚ ܠܗ، تملك ܕܡܢܕܝܢ̈ܐ، ܕܡܠܟܬܐ ܕܡܢܕܝܢ̈ܐ. ܒܬܪ ܗܕܟ ܐܝܬܠܢ ܛܒܩܐ ܕܥܒܕ̈ܐ. ܝܠܗ ܐܢܐ ܕܡܘܚܪܡܝ ܡܢ ܟܠܝܗܝ ܙܕܩ̈ܐ ܒܪܢܫܝ̈ܐ ܘܣܝܣܝ̈ܐ ܘܡܕܝܢܝ̈ܐ، عكس طبقة ܩܕܡܝܬܐ، طبقة ܕܚܐܪ̈ܐ. ܐܡܝܪܢ ܐܢܐ ܐܝܬܠܗ ܙܕܩ̈ܐ ܡܕܝܢܝ̈ܐ ܘܣܝܣܝ̈ܐ ܘܦܪܝܫܐܝܬ ܙܕܩ̈ܐ ܕܡܠܟܬܐ. ܐܢܐ بالعكس ܝܠܗ. طبقة ܕܥܒܕ̈ܐ ܝܠܗ ܐܢܐ ܡܘܚܪܡܝ ܡܢ ܟܠܝܗܝ ܙܕܩ̈ܐ ܒܪܢܫܝ̈ܐ ܘܣܝܣܝ̈ܐ ܘܡܕܝܢܝ̈ܐ، ܘܝܗܘܐ ܡܢ ܓܒܐ ܩܢܘܢܝܐ ܡܠܝܐ، ܐܡܪܚ ܠܗ ܡܠܘܐܐ ܡܬܟܡܠܢܐ، ܐܝܐ ܡܬܟܡܠܢܐ ܝܠܗ، ܡܢ ܡܐ ܕܦܐܫ ܩܪܝܐ ܒܛܟܣܐ ܕܡܠܐ. ܦܝܫܝ محرمين ܡܢ ܟܠܗ، ܠܝܬ ܠܗ لا حقوق بشرية ولا حقوق سياسية ولا حقوق مدنية. ومن الجانب القانوني ܝܗܘܐ ܚܕ مادة مكملة ܡܐ ܕܦܐܫ ܛܟܣܐ ܕܡܠܐ، يعني نظام المال، ܡܚܙܘܙܐ ܝܗܘܐ ܚܫܝܒܐ. ܫܩܠܚ ܠܗ ܡܙܒܢܚ ܠܗ ܘܡܙܒܢܚ ܐܝܬ ܓܘܪܬܐ ܐܚܪܢܐ. ܐܝܐ بالنسبة ܠܐܕܫ̈ܐ ܕطبقة ܓܘ ܐܗܐ ܟܢܘܫܝܐ ܘܓܘ ܐܗܐ ܡܬܚܐ. ܒܬܪ ܗܕܟ ܝܡܨܚ ܫܩܠܚ ܡܫܩܠܐ ܕܟܢܘܫܝܐ ܥܒܕܝܐ. ܝܡܨܚ ܡܬܒܚ سؤال ܠܐܟܐ، ܡܐ ܝܠܗܝ ܡܫܩܠܐ ܕܟܢܘܫܝܐ ܥܒܕܝܐ؟ ܡܐ ܝܠܗܝ مراحل؟ ܒܬܪ ܡܐ ܫܩܠܢ ܐܕܫ̈ܐ ܕܝܗ، ܐܕܫ̈ܐ طبقة ܕܝܗ، ܕܐܗܐ ܒܫܩܠܚ مراحل ܕܝܗ، ܡܫܩܠܐ ܕܝܗ. ܐܝܬܠܢ ܐܪܒܥܐ ܡܫܩܠ̈ܐ. ܡܫܩܠܐ ܐܒܗܝܐ ܘܥܒܕܘܬܐ ܡܛܘܪܢܬܐ ܘܥܒܕܘܬܐ ܡܬܘܚܪܬܐ. ܬܠܬܐ ܡܫܩܠ̈ܐ ܐܝܬܠܢ. ܩܕܡܝܬܐ ܝܠܗ المرحلة الأبوية ܕܐܡܪܚ ܠܗ. ܝܡܨܚ ܫܩܠܚ ܡܝܕܥܬܐ ܕܝܗ، تعريف ܕܝܗ، ܘܝܠܗ ܡܫܩܠܐ ܡܫܢܝܢܬܐ ܒܝܢ ܟܢܘܫܝܐ ܫܪܘܝܐ ܘܟܢܘܫܝܐ ܥܒܕܝܐ ܡܛܘܪܐ ܫܡܗ ܒܓܠܝܬܐ ܕܦܠܚܬܐ ܕܦܘܠܚܢܐ. ܐܝܐ ܡܝܕܥܬܐ ܕܝܗ، يعني المرحلة التحولية المنتقلة، أول مرحلة منتقلة، ܐܚܢܢ ܫܩܠܢ أول شي ܟܢܘܫܝܐ ܫܪܘܝܐ ܝܠܗ. ܐܝ ܡܫܩܠܐ ܩܕܡܝܬܐ ܕܡܫܘܢܐ ܠܗ ܡܢ ܟܢܘܫܝܐ ܫܪܘܝܐ ܠܟܢܘܫܝܐ ܥܒܕܝܐ، ܡܫܘܡܗ ܠܗ ܒܓܠܝܬܐ ܕܦܠܚܬܐ ܕܦܘܠܚܢܐ، تقسيم العمل، ܩܪܚ ܠܗ ܡܫܩܠܐ ܐܒܗܝܐ أو المرحلة الأبوية. ܒܕ ܐܙܠܚ ܠܡܫܩܠܐ ܬܪܝܢܬܐ ܝܠܗ ܥܒܕܘܬܐ ܡܛܘܪܢܬܐ، العبودية المتطورة. ܐܝܬܠܢ ܫܡܗܐ ܒܦܪܣܬܐ ܕܐܣܘܪ̈ܐ ܫܘܪܬܚܝ̈ܐ ܥܒܕܘܬܢܝ̈ܐ ܘܡܝܩܪܬܐ ܘܗܘܦܟܝ̈ܐ ܟܢܘܫܝܝ̈ܐ ܓܘ ܟܢܘܫܝܐ. ܓܠܐ ܠܗ ܠܢ ܐܣܘܪ̈ܐ ܫܘܪܬܚܝ̈ܐ، العلاقات الاستثمارية ܐܡܪܚ ܠܗ، المؤثرة، ܘܗܘܦܟܐ ܟܢܘܫܝܝܐ، سلوك، ܐܡܪܚ ܠܗ تصرفات المجتمع ܓܘ ܟܢܘܫܝܐ. ܒܬܪ ܗܕܟ ܐܝܬܠܢ ܡܫܩܠܐ ܓܠܐ ܠܗ ܡܫܩܠܐ، طبعا ܐܢܐ ܬܫܥܝܬܢܐܝܬ ܝܠܗ ܐܬܝܐ، ܐܢܐ ܗܡܢ ܒܣܘܠܓܣܐ لازم ܡܬܒܚ ܠܗ أول شي ܐܒܗܝܐ، ܗܪ ܗܕܟ ܒܬܪ ܕܝܗ ܡܛܘܪܢܬܐ، ܗܪ ܗܕܟ ܡܬܘܚܪܬܐ. ܐܝܬܠܢ ܡܝܕܥܬܐ ܕܓܡܠ، ܡܫܪܝܐ ܐܗܐ ܡܫܩܠܐ ܫܡܗܐ ܒܒܨܪܬܐ ܕܡܢܝܢܐ ܕܥܒܕ̈ܐ، ܘܙܝܕܬܐ ܕܫܚܡܠܝܬ̈ܐ ܘܦܬܚܬܐ ܕܐܘܪ̈ܚܬܐ ܠܫܪܝܬܐ ܕܛܟܣܐ ܥܒܕܝܐ ܘܩܘܦܣܐ ܒܓܡܝܪܘܬܐ. ܡܢ ܫܡܐ ܕܝܗ ܥܒܕܘܬܐ ܡܬܘܚܪܬܐ، ܡܫܘܡܗ ܠܗ ܒܒܨܪܬܐ ܕܡܢܝܢܐ، ܡܫܘܪܪ ܡܩܠܘܠܐ عدد العبيد، ܘܙܝܕܬܐ ܕܫܚܡܠܝܬ̈ܐ ܦܬܚܝܬܐ ܕܐܘܪܚܐ ܠܫܪܝܬܐ، لانهيار، لانتهاء، للتفكك، لتحليل، ܐܘ ܛܟܣܐ ܥܒܕܝܐ ܒܓܡܝܪܘܬܐ، بأسلوب كامل، بأسلوب تام. ܒܬܪ ܡܐ ܫܩܠܢ ܬܠܬܐ ܡܫܩܠ̈ܐ ܕܝܗ، ܒܬ ܐܬܚ ܡܐܟ ܕܐܡܪܢ ܟܠ ܟܢܘܫܝܐ ܐܝܬܠܗ ܥܠܬܐ ܕܒܪܒܙܬܐ ܕܝܗ. ܐܟܐ ܝܡܨܚ ܐܡܪܚ ܡܐ ܝܠܗܝ ܥܠܬ̈ܐ ܕܒܪܒܙܬܐ ܘܬܠܚܬܐ ܕܟܢܘܫܝܐ ܥܒܕܝܐ؟ ܝܡܨܚ ܡܬܒܚ ܫܘܐܠܐ ܠܐܟܐ، ܡܐܟ ܕܫܩܠܢ ܕܟܢܘܫܝܐ ܫܪܘܝܐ ܐܝܬ ܗܘܐ ܠܢ ܥܠܬ̈ܐ، ܐܟܐ ܗܡܢ ܐܝܬܠܢ ܥܠܬ̈ܐ ܕܒܪܒܙܬܐ ܘܬܠܚܬܐ ܕܟܢܘܫܝܐ ܥܒܕܝܐ. ܐܝܬܠܢ ܩܕܡܝܬܐ ܐܝܬܠܢ ܥܡܘܠܐ ܠܐ ܬܪܝܨܐ ܐܘ ܚܕ ܪܫܐ ܕܐܡܪܚ ܠܗ. ܥܡܘܠܐ ܚܕ ܪܫܐ ܕܝܠܗ مباشر، ܒܘܫ ܛܒ ܗܘܝܐ، ܒܘܫ ܐܢܢܩܝܬܐ ܒܗܘܝܐ ܥܡܘܠܐ ܚܕ ܪܫܐ، على العوامل المباشرة ܕܐܡܪܚ ܠܗ، ܕܝܠܗ ܥܡܘܠܐ ܓܘܝܐ، العوامل الداخلية، مباشرة ܝܐܬܝ. ܚܕ ܡܢܝܗܝ ܝܠܗ ܛܘܒܪܐ ܕܚܝܠܐ ܡܦܪܝܢܐ ܝܗܘܐ ܢܝܚܐ ܪܒܐ، تطور قوى الإنتاج ܝܗܘܐ ܪܒܐ بطيء ܓܘ فترة، ܓܘ بطيء ܪܒܐ. ܬܪܝܢܐ ܝܗܘܐ ܕܐܣܘܪ̈ܐ ܬܦܪܝܬܢܝ̈ܐ ܦܝܫܝ ܕܠܐ ܬܚܠܦܬܐ ܐܘ ܫܘܚܠܦܐ، ܕܝܠܢܐܝܬ ܡܠܟܝܘܬܐ ܕܡܪ̈ܘܬܐ ܕܥܒܕܝ̈ܐ ܐܝܢܝ ܕܠܐ ܠܚܡܝ ܗܘܘ ܠܚܡܬܐ ܛܒܬܐ ܥܡ ܬܦܪܝܬܐ، ܥܡ ܪܘܝܬܐ ܘܚܝܠܐ ܕܡܦܪܝܢܐ. ܝܥܢܝ ܐܝܐ ܕܐܡܪܚ ܠܗ العلاقات الإنتاجية ܦܝܫܝ ܗܘܘ ܕܠܐ ܬܚܠܦܬܐ ܐܘ ܫܘܚܠܦܐ، بدون تبادل، خاصة ܡܠܟܝܘܬܐ، ملكية أصحاب العبيد ܕܐܡܪܚ ܠܗ، ܐܝܢܝ ܕܠܐ ܠܚܡܝ ܗܘܘ ܠܚܡܬܐ ܛܒܬܐ ܥܡ ܪܘܝܬܐ ܕܚܝܠܐ ܡܦܪܝܢܐ. ܠܐ ܥܒܕܝ ܗܘܘ انسجام من تطور قوة الإنتاج. ܫܘܡܗ ܠܗ ܟܢܘܫܝܐ ܥܒܕܝܐ ܒܛܒܥܐ ܫܘܥܒܕܝܐ ܕܐܡܪܚ ܠܗ الاستقلال. ܘܝܗܘܐ ܐܘܪܚܐ ܕܫܥܒܕܬܐ، ܝܠܗ ܐܘܪܚܐ ܚܘܕܝܐ ܠܬܪܨܬܐ ܕܥܒܕ̈ܐ، ܠܥܪܨܬܐ الاستغلال ܕܐܡܪܚ ܠܗ. ܫܘܥܒܕܝܐ الاستغلال. استغلال، ܫܥܒܕܬܐ، استغلال، ܕܥܒܕܚ ܠܗ استغلال، ܐܘܪܚܐ ܚܘܕܝܐ ܠܬܪܨܬܐ ܕܥܒܕ̈ܐ ܥܠ ܦܘܠܚܢܐ ܠܗܢܝܢܐ ܕܡܪ̈ܘܬܐ. ܐܝܐ ܡܝܕܥܬܐ ܕܝܗ، ܐܝ ܬܠܝܬܝܐ ܗܠ ܡܪ̈ܘܬܐ ܝܠܗ، ܕܐܡܪܚ ܠܗ، ܚܕ طابع الاستغلال ܕܐܡܪܚ ܠܗ. ܫܘܥܒܕܐ الاستغلال. استغلال الفرد لصالح ܡܪ̈ܘܬܐ ܕܕܐܘܐ ܥܒܕܐ، ولصالح أصحاب ܕܐܘܐ ܥܒܕܐ. ܐܟܐ ܐܝܬܠܢ ܡܨܚ ܐܡܪܚ ܠܗ ܚܕܟܡܐ فراغات ܝܕܥ ܠܗ ܬܫܥܝܬܐ ܕܟܢܘܫܝܐ ܥܒܕܝܐ ܒܪܒܐ ܡܢ ܡܪܝܕܘܬܐ ܘܩܘܡܐ. ܐܝܬܠܢ ܚܕ ثورات ܦܝܫܠܗ ܠܥܒܕ̈ܐ، ثورات للعبيد ܕܐܡܪܚ ܠܗ، ثورات خاصة بالعبيد. ܐܝܬܠܢ ܩܘܡܐ ܕܣܦܪܬܟܘܣ، ܫܢܬܐ ܕ73 ܗܠ 71 ܩܕܡ ܡܘܠܕܐ. ܡܨܚ ܡܬܒܚ ܠܗ فراغ. ܐܝܟܐ؟ ܓܘ ܐܡܦܪܛܘܪܘܬܐ ܪܗܘܡܝܬܐ، في الإمبراطورية الرومانية. ܐܘܐ ܚܕ ܛܘܦܣܐ ܠܚܕܟܡܐ ܩܘܡܐ ܠܥܒܕ̈ܐ، ܩܘܡܐ ܕܥܒܕ̈ܐ، ܩܘܡܐ الثورات للعبيد. ܐܡܪܢ ܩܘܡܐ ܕܣܦܪܬܟܘܣ، ܫܢܬܐ ܕ73 ܗܠ 71 ܩܕܡ ܡܘܠܕܐ، ܐܝܟܐ؟ ܓܘ ܐܡܦܪܛܘܪܘܬܐ ܪܗܘܡܝܬܐ، أو الإمبراطورية الرومانية. ܢܘܩܙܐ ܪܒܝܥܝܬܐ ܝܠܗ ܦܠܛܐ ܠܛܘܒܪܐ ܕܚܝܠܐ، ܦܠܛܐ ܠܛܘܒܪܐ ܕܚܝܠܐ ܬܦܪܝܬܢܝܐ، ܫܘܚܠܦ ܠܗܘܢ ܫܘܪܬܚ̈ܐ ܕܥܒܕ̈ܐ ܓܘܪ̈ܐ ܠܚܕܝܘܬܐ ܙܥܘܪ̈ܐ ܘܦܪ̈ܝܣܐ ܒܐܘܪܚܐ ܕܦܘܠܚܢ̈ܐ ܐܚܪ̈ܢܐ ܠܐ ܥܒܕܝ̈ܐ. أكيد نتيجة تطور قوة الإنتاج، ܦܝܫܠܗ ܡܫܘܚܠܦܐ الاستثمارات، ܐܡܪܚ ܠܗ استثمار العبيد ܓܘܪ̈ܐ، إلى وحدات ܠܚܕܝܘܬܐ ܙܥܘܪ̈ܐ ܘܦܪ̈ܝܣܐ ܒܐܘܪܚܐ ܕعن طريق ܕܦܘܠܚܢ̈ܐ ܐܚܪ̈ܢܐ ܠܐ ܥܒܕܝ̈ܐ ܕܐܡܪܚ ܠܗ، أو غير، ܠܐ، غير عبيدية، أو ܠܐ ܥܒܕܝ̈ܐ ܗܘܝ، أو بدون عبودية. ܐܘ ܐܕܫܐ ܩܕܡܝܐ، ܐܘ ܥܠܬܐ ܩܕܡܝܬܐ ܐܡܪܢ ܡܢ ܥܡܘܠܐ ܚܕ ܪܫܐ، العوامل المباشرة. بعدين ܐܝܬܠܢ ܥܡܘܠܐ ܓܘܝܐ ܕܝܠܗ ܠܐ ܚܕ ܪܫܐ، غير مباشرة. ܡܟ ܒܬܪ ܡܐ ܫܩܠܢ ܥܡܘܠܐ ܚܕ ܪܫܐ، ܒܫܩܠܚ ܥܡܘܠܐ ܠܐ ܚܕ ܪܫܐ، ܐܝܟ ܒܫܩܠܚ ܥܡܘܠܐ ܬܪܝܨܐ ܕܝܠܗ ܥܡܘܠܐ ܚܕ ܪܫܐ، ܥܡܘܠܐ ܓܘܝܐ. ܐܝܬܠܢ ܐܡܪܢ ܥܡܘܠܐ ܠܐ ܬܪܝܨܐ ܠܐ ܚܕ ܪܫܐ ܕܝܠܗ ܥܡܘܠܐ ܒܪܝܐ، ܐܟܐ ܐܝܬܠܢ ܥܡܘܠܐ ܚܕ ܪܫܐ ܡܨܚ ܟܬܒܚ ܠܗ ܚܕ ܪܫܐ ܬܪܝܨܐ، المباشرة ܕܝܠܗ ܥܡܘܠܐ ܓܘܝܐ. العوامل، عوامل خارجية ܐܝܐ. ܐܚܢܢ ܫܩܠܢ ܓܘܝܐ ܠܐܟܐ، ܐܟܐ ܓܘܝܐ ܝܠܗ، ܥܡܘܠܐ ܠܐ ܬܪܝܨܐ ܠܐ ܚܕ ܪܫܐ ܥܡܘܠܐ ܓܘܝܐ، ܐܟܐ ܦܝܫܐ ܥܡܘܠܐ ܬܪܝܨܐ ܥܡܘܠܐ ܚܕ ܪܫܐ ܥܡܘܠܐ ܒܪܝܐ. ܐܝܐ ܡܬܪܨܚ ܠܗ، ܕܪܨܚ ܠܗ، ܦܝܫܐ ܒܪܝܐ، العوامل الخارجية. ܐܢܐ ܡܨܚ ܥܒܕܚ ܠܗ ܢܘܩܙܐ، ܡܫܪܚ ܡܢ ܪܙܐ ܬܪܝܢܐ، ܢܘܩܙܐ ܩܕܡܝܬܐ، ܣܦܚܝܬܐ ܘܚܒܫܝܬܐ ܒܪܝܐ ܡܢ ܓܒܐ ܕܫܪܘܬܐ ܣܦܚܝܐ، الهجمات ܕܐܡܪܚ ܠܗ الخارجية، ܡܘܢܦܠ ܠܗ ܐܡܦܪܛܘܪܘܬܐ ܪܗܘܡܝܬܐ ܩܕܡ ܣܦܚܝܬܐ ܕܫܪܘܬܐ ܣܠܒܝܐ ܘܓܪܡܢܝܐ. ܡܢܦܠ ܠܗ الإمبراطورية، الهجمات، ܡܘܢܦܠ ܠܗ الإمبراطورية الرومانية أمام ܕܐܡܪܚ ܠܗ هجمات ܕقبائل السلافية والجرمانية، الألمانية ܕܐܡܪܚ ܠܗ. ܒܬܪ ܗܕܟ ܐܝܬܠܢ ܣܦܚܝܬܐ ܕܡܫܠܡܢ̈ܐ، ܣܦܚܝܬܐ ܕܡܫܠܡܢ̈ܐ ܓܘ ܦܠܓܐ ܬܪܝܢܐ ܡܢ ܕܪܐ ܕܫܒܥܐ ܠܡܘܠܕܐ، في منتصف القرن السابع. ܣܦܚܝܬܐ ܕܡܫܠܡܢ̈ܐ ܡܘܬܒ ܠܗ ܣܚܐ ܫܘܠܡܝܐ ܠܗܢܐ ܛܟܣܐ ܓܘ ܡܕܢܚܐ ܘܐܗܐ ܡܘܬܒ ܠܗ ܚܕ نهاية ܐܢܐ ܣܦܚܝܬܐ ܕܡܫܠܡܢ̈ܐ ܠܐ ܝܠܗ ܛܟܣܐ ܕܥܒܕܘܬܐ. ܐܝܟܐ؟ ܓܘ ܡܕܢܚܐ، في الشرق. وخاصة ܒܢܦܠܬܐ ܕܐܡܦܪܛܘܪܘܬܐ ܣܣܢܝܬܐ، الإمبراطورية الساسانية، ܘܡܚܝܠܘܬܐ ܕܚܝܠܐ ܕܐܡܦܪܛܘܪܘܬܐ ܒܝܙܢܛܝܬܐ. وضعف الإمبراطورية البيزنطية ܗܘܐ أسباب ܕܢܦܠܬܐ ܕܐܗܐ ܛܟܣܐ، ܐܘ ܕܢܦܠܬܐ ܕܛܟܣܐ ܥܒܕܝܐ. ܢܦܠܬܐ ܕܛܟܣܐ ܥܒܕܝܐ. ܡܟ ܕܐܡܝܪܢ ܐܢܐ ܝܗܘܐ ܐܢܢܩܝܐ ܕܥܠܬܐ ܕܒܪܒܙܬܐ ܕܛܟܣܐ ܐܩܢܘܡܝܐ. ܗܪ ܗܕܟ ܒܬ ܓܘܓܚ ܠܛܟܣܐ ܬܠܝܬܝܐ ܕܝܠܗ ܛܟܣܐ ܐܩܛܥܝܐ، ܐܡܝܪܢ ܐܢܐ ܒܣܘܠܓܣܐ ܝܠܗ ܐܝܬ ܬܫܥܝܬܢܐܝܬ، تسلسل، ܒܬܪ ܡܐ ܕܫܩܠܢ ܫܪܘܝܐ ܘܫܩܠܢ ܥܒܕܝܐ، ܒܬ ܫܩܠܚ ܛܟܣܐ ܐܩܛܥܝܐ. أول شي ܐܝܬܠܢ تعريف ܕܐܩܛܥܝܘܬܐ، ܕܡܥܪܦܚ ܠܗ ܐܢܐ ܬܪܝ ܪ̈ܙܐ ܡܫܪܚ ܡܢ ܕܐܟܐ. ܝܠܗ ܛܟܣܐ ܟܢܘܫܝܝܐ ܠܬܦܪܝܬܐ ܩܝܡܐ ܥܠ ܡܠܟܝܘܬܐ ܕܛܒܩܐ ܐܩܛܥܝܐ ܠܐܪܥܐ ܘܫܪܬܚܬܐ ܕܐܟܪ̈ܐ ܐܣܝܪ̈ܐ ܒܐܗܐ ܐܪܥܐ. ܐܝܬܠܗ علاقة، ܝܠܗ ܚܕ ܛܟܣܐ ܟܢܘܫܝܝܐ اجتماعي ܠܬܦܪܝܬܐ، للإنتاج. ܡܐ ܝܠܗ أساس ܕܝܗ؟ ܡܠܟܝܘܬܐ، طبقة إقطاعية ܠܐܪܥܐ، ܚܕ طبقة إقطاعية مسيطرة ܝܠܗ، ܐܢܝ ܒܡܠܟܝ ܠܗ ܐܪܥܐ، ܘܫܪܬܚܬܐ ܕܐܟܪ̈ܐ ܐܣܝܪ̈ܐ ܒܐܗܐ ܐܪܥܐ، استثمار الفلاحين ܕܝܠܗ مرتبطين، ܝܥܢܝ ܐܝܬ ܠܗ علاقة ܒܙܪܘܥܬܐ، ܒܐܪܥܐ ܘܐܟܪ̈ܐ. ܡܢܝ ܡܠܟ ܠܗ ܐܪ̈ܥܬܐ؟ طبقة إقطاعية. ܠܡܢܝ ܥܒܕܝ ܫܪܬܚܬܐ؟ ܥܒܕܝ ܫܪܬܚܬܐ ܕܐܟܪ̈ܐ ܕܝܠܗ ܐܣܝܪ̈ܐ ܒܐܗܐ ܐܪܥܐ. ܐܘܐ ܡܝܕܥܬܐ ܕܝܗ. بعدين ܐܝܬܠܢ ܚܕ فراغ ܠܐܟܐ ܡܨܚ ܥܒܕܚ ܠܗ. ܐܣܘܪܐ ܕܬܦܪܝܬܐ ܐܩܛܥܝܐ ܡܫܘܪܐ ܠܗ ܒܦܠܛܐ ܩܕܡ ܢܦܠܬܐ ܕܐܡܦܪܛܘܪܘܬܐ ܪܗܘܡܝܬܐ. قبل ما ܕܢܦܠܐ ܐܡܦܪܛܘܪܘܬܐ ܪܗܘܡܝܬܐ، ܡܫܘܪܐ ܠܗ ܓܠܝܐ ܐܟܐ ܐܣܘܪܐ ܕܬܦܪܝܬܐ ܐܩܛܥܝܬܐ ܐܘ ܡܫܘܪܐ ܠܗ ܓܠܝܐ ܛܟܣܐ ܐܩܛܥܝܐ. ܐܟܐ ܡܨܚ ܐܡܪܚ، ܓܘ ܕܐܢܐ ܢܘܩܙ̈ܐ ܕܐܠܦ ܒܝܬ ܡܨܚ ܐܡܪܚ ܠܗ ܡܐ ܝܠܗܝ، ܐܟܐ ܡܨܚ ܡܬܒܚ ܫܘܐܠܐ، ܡܐ ܝܠܗܝ ܕܝܠܝܬ̈ܐ ܕܛܟܣܐ ܐܩܛܥܝܐ؟ ما يتصف، ما هو سمات، ܡܐ ܗܘܐ ܗܘܐ ܐܘܐ ܛܟܣܐ؟ ܒܬ ܐܡܪܚ ܓܗܐ ܚܕܬܐ ܫܘܐܠܐ، ܡܐ ܝܠܗܝ ܕܝܠܝܬ̈ܐ ܕܛܟܣܐ ܐܩܛܥܝܐ؟ ܐܝ ܩܕܡܝܬܐ ܝܠܗ ܡܠܟܝܘܬܐ، ܡܫܪܚ ܠܗ ܡܢ ܕܐܟܐ، ܚܠܦܝ ܐܕܫ̈ܐ ܕܡܠܟܝܘܬܐ، ܐܝܬ ܠܗ علاقة ܒܡܠܟܝܘܬܐ، ܚܠܦܝ ܐܕܫ̈ܐ ܕܡܠܟܝܘܬܐ ܐܪܥܝܬܐ ܘܥܬܝܩܬܐ ܕܡܘܫܟܚ ܠܗ ܓܘ ܟܢܘܫܝܐ ܥܒܕܝܐ، ܡܫܘܢܐ ܠܗ ܠܐܝܕܬ̈ܐ ܕܒܨܘܪ̈ܐ ܐܪܣܛܘܩܪܛܝ̈ܐ. ܐܡܪܢ ܡܠܟܝܘܬܐ ܐܪܥܝܬܐ ܥܬܝܩܬܐ ܡܫܘܚܠܦ ܠܗ ܠܚܕ طبقة ܝܩܪܚ ܠܗ الأرستقراطيين. ܬܘܕܝܬܢܝ̈ܐ، دينيين ܘܠܐ ܬܘܕܝܬܢܝ̈ܐ، ܬܪܝ ܐܕܫ̈ܐ ܗܘܘ، ܬܘܕܝܬܢܝ̈ܐ ܘܠܐ ܬܘܕܝܬܢܝ̈ܐ، ܘܗܕܟܐ ܬܪܨ ܠܗ ܡܠܟܝܘܬܐ ܐܩܛܥܝܬܐ ܠܐܪܥܐ. ܝܥܢܝ ܡܫܘܢܐ ܠܗ الملكية القديمية ܝܠܗ ܕܝܐ طبقة إقطاعية ܕܩܪܚ ܠܗ الأرستقراطية، ܕܗܘܘ ܬܘܕܝܬܢܝ̈ܐ ܘܠܐ ܬܘܕܝܬܢܝ̈ܐ، دينيين ܘلا دينيين، ܘܬܪܨ ܠܗ ܡܠܟܝܘܬܐ ܐܩܛܥܝܬܐ. ܐܘ ܚܕ ܡܢ ܕܝܠܝܬ̈ܐ ܕܛܟܣܐ ܕܐܡܪܚ ܠܗ ܐܩܛܥܝܐ. ܐܟܪ̈ܐ ܚܐܪ̈ܐ ܐܘ ܡܪ̈ܘܬܐ ܕܐܪ̈ܥܬܐ ܠܐ ܚܐܪ̈ܐ ܡܢ ܥܒܕ̈ܐ، ܐܝܬܠܢ الفلاحين الحر ܘܡܪ̈ܘܬܐ ܕܐܪ̈ܥܬܐ ܠܐ ܚܐܪ̈ܐ ܡܢ ܥܒܕ̈ܐ ܘܡܥܡܪ̈ܢܐ ܐܝܢܝ ܕܕܥܪܝ ܒܫܪܫܝܗܝ ܠܟܢܘܫܝܐ ܠܕܪܐ ܕܥܒܕܘܬܐ ܕܐܡܪܚ ܠܗ أصول ܕܝܗܝ، الطقس العبودي، ܫܘܚܠܦ ܠܗ ܠܐܒܩܪ̈ܐ ܬܒܥܢ̈ܐ ܡܢ ܓܫܩܝܬ̈ܐ ܐܩܛܥܝ̈ܐ، ܡܢ ܕܐܡܪܚ ܠܗ النظرة الإقطاعية. ܡܫܘܚܠܦ ܠܗ الفلاحين التابعين من النظرة الإقطاعية ܕܐܡܪܚ ܠܗ. ܒܕ ܐܙܚ ܕܐܗܐ ܠܫܘܡܗ̈ܐ ܐܣܝ̈ܐ، ܒܬܪ ܡܐ ܫܩܠܢ ܕܝܠܝܬ̈ܐ ܬܡܐ ܗܐ ܫܘܐܠܐ، ܐܟܐ ܒܕ ܐܡܪܚ ܡܐ ܝܠܗ ܫܝܠܢ، ܒܣ ܡܐ ܫܩܠܢ، ܡܐ ܝܠܗ خصائص النظام الإقطاعي، ܕܐܗܐ ܒܫܩܠܚ ܫܘܡܗ̈ܐ ܐܣܝ̈ܐ ܠܛܟܣܐ ܐܩܛܥܝܐ، ܕܐܡܪܚ ܠܗ السمات الرئيسية للنظام الإقطاعي. ܐܝܬܠܢ، ܐܠܦ، ܡܠܟܝܘܬܐ ܐܩܛܥܝܬܐ ܠܐܪܥܐ. ܒܝܬ، ܐܝܬܠܢ ܐܝܟܢ ܗܘܐ ܐܩܢܘܡܝܐ ܟܝܢܝܐ، ܐܩܢܘܡܝܐ ܕܒܝܪܐ، ܘܓܡܠ ܐܝܬܠܢ ܥܒܕܐ ܕܐܪܥܐ، ܘܕܠܬ ܐܝܬܠܢ ܡܥܠܐ ܐܩܛܥܝܐ. ܐܢܐ ܡܗܐ ܝܠܗ ܐܡܝܪܢ سمات ܕܫܘܡܗ̈ܐ ܕܐܣܝ̈ܐ ܠܛܟܣܐ ܐܩܛܥܝܐ. ܐܘ ܩܕܡܝܬܐ ܐܡܝܪܢ ܡܠܟܝܘܬܐ ܐܩܛܥܝܬܐ ܠܐܪܥܐ. ܡܝܕܥܬܐ ܕܝܗ ܫܒܝܠܐ ܕܬܦܪܝܬܐ ܐܣܝܐ ܓܘ ܐܗܐ ܟܢܘܫܝܐ ܝܠܗ ܐܪܥܐ. ܐܟܐ ܡܨܚ ܡܬܒܚ ܠܗ فراغ. ܚܕ وسيلة إنتاج مهم ܓܘ ܐܘ ܟܢܘܫܝܐ ܐܩܛܥܝܐ ܐܡܝܪܢ معتمد ܠزراعة ܝܠܗ، فأكيد ܒܫܩܠ ܐܪܥܐ. ܝܗܘܐ ܡܠܟܝܘܬܐ ܕܐܪܥܐ، ܡܠܟܝܘܬܐ ܫܘܚܡܠܝܬܐ ܠܐܩܛܥܝܐ. ܝܗܘܐ ܚܕ احتكار، ܫܘܚܡܠܐ ܝܠܗ احتكار ܠܐܩܛܥܝܐ، ܝܥܢܝ ܐܢܝ ܝܠܗ مالكين ܕܐܪܥܐ، ܘܐܪܥܐ ܚܐܪܬܐ ܕܐܝܬ ܗܘܐ ܓܘ ܡܠܟܝܘܬܐ ܕܐܟܪ̈ܐ ܝܗܘܐ ܐܝܟܢ ܗܘܝܬܐ ܒܨܪܬܐ. ܝܥܢܝ ܐܪܥܬܐ ܕܗܘܐ ܐܝ ܡܠܟܝ ܗܘܐ ܠܗ ܐܟܪ̈ܐ، الأرض الحرة ܕܐܡܪܚ ܠܗ، ܝܗܘܐ ܚܕ حالة ܪܒܐ ܒܨܘܪܬܐ، كبيرة، ܒܨܘܪܬܐ. ܐܩܢܘܡܝܐ ܟܝܢܝܐ، ܐܝܬܠܝ ܐܩܢܘܡܝܐ ܕܒܝܪܐ. الاقتصاد الطبيعي ܕܐܡܪܚ ܠܗ الاقتصاد المغلق، ܝܡܨܚ ܡܫܪܚ ܠܗ شرح ܕܝܗ ܡܢ ܕܐܟܐ، ܡܢ ܪܝܙܐ ܪܒܝܥܝܐ. ܪܝܙܐ ܪܒܝܥܝܐ، ܐܩܢܘܡܝܐ ܟܝܢܝܐ، ܐܩܢܘܡܝܐ ܕܒܝܪܐ. ܟܠ ܡܠܟܝܘܬܐ، ܝܗܘܐ ܟܠ ܡܠܟܝܘܬܐ ܐܩܛܥܝܬܐ، ܝܡܨܚ ܡܫܪܚ ܠܗ ܠܐܟܐ، ܒܚܝܘܐ ܚܝܘܬܐ ܐܩܢܘܡܝܬܐ ܟܬܝܡܬܐ ܘܒܨܝܪܬܐ، ܡܐ ܕܩܕܫ ܠܗ ܬܚܠܦܬܐ ܬܓܪܝܐ ܒܝܢ ܐܩܠܝܡ̈ܐ ܐܩܛܥܝ̈ܐ ܡܫܚܠܦ̈ܐ. ܝܥܢܝ ܐܝܬ ܗܘܐ تبادل تجاري بين الأقاليم الاقتصادية الإقطاعية المختلفة ܕܐܡܪܚ ܠܗ. ܕܗܘܐ موجودة ܓܘ ܐܗܐ. ܐܝܬܠܢ بعدين ܥܒܕܐ ܕܐܪܥܐ، ܥܒܕܐ ܕܐܪܥܐ، ܡܫܪܚ ܠܗ ܡܢ ܐܟܐ، ܡܪܓܢܝܬܐ ܕܛܟܣܐ ܝܠܗ ܫܠܡܬܐ ܕܥܒܕܐ ܨܘܒ ܡܪܐ ܕܐܪܥܐ. يعني توجه العبيد إلى صاحب الأرض. ܪܒܐ ܡܢ ܡܬܚܘܝܢܘܬܐ ܡܒܘܥܐ ܢܦܩܬܐ ܠܐܗܐ ܐܪܥܐ، ܐܘ ܒܝܠܬܐ ܐܘ ܒܐܡܝܢܘܬܐ ܕܚܝܘܬܐ. ܝܥܢܝ ܦܐܫ تابع ܠܐܝܐ ܐܪܥܐ من ولادة وحتى استمرار ܟܠܗ ܚܝܘܬܐ ܕܝܗ ܒܬ ܗܘܐ تابع ܠܐܗܐ ܐܪܥܐ ܐܘ ܬܒܥܢܐ ܠܐܗܐ ܐܪܥܐ. ܕܠܬ ܐܝܬܠܢ ܡܥܠܐ ܐܩܛܥܝܐ. ܫܘܡܗܐ ܐܣܝܐ ܕܝܠܗ المورد الإقطاعي ܕܐܡܪܚ ܠܗ. ܡܛܘܪܗ ܡܥܠܐ ܕܦܘܠܟܢܝܐ ܘܫܘܚܠܦ ܠܗ ܐܣܟܝܡܐ ܥܡ ܛܘܪܐ ܕܘܒܪܐ ܬܦܪܝܬܢܝܐ ܐܩܛܥܝܐ. أكيد، مورد الملكية ܕܐܡܪܚ ܠܗ، ܡܫܘܚܠܦ ܠܗ ܐܣܟܝܡܐ ܕܝܗ، ܡܫܘܚܠܦ ܠܗ شكل ܕܝܗ ܥܡ ܛܘܪܐ ܕܘܒܪܐ ܬܦܪܝܬܐ، السلوك الإنتاجي ܕܐܡܪܚ ܠܗ الإقطاعي. ܐܝܐ بالنسبة ܠܕܠܬ ܕܝܠܗ ܡܥܠܐ ܐܩܛܥܝܐ. ܐܡܝܪܢ، ܐܪܒܥܐ ܫܘܡܗ̈ܐ ܐܝܬܠܢ: ܡܠܟܝܘܬܐ ܐܩܛܥܝܬܐ، ܐܢܐ ܫܘܡܗ̈ܐ ܛܟܣܐ ܐܩܛܥܝܐ ܝܠܗ، ܛܟܣܐ ܬܠܝܬܝܐ، ܡܠܟܝܘܬܐ ܐܩܛܥܝܬܐ ܠܐܪܥܐ، ܘܐܩܢܘܡܝܐ ܟܝܢܝܐ، ܘܥܒܕܐ ܕܐܪܥܐ، ܘܐܝܬܠܢ ܡܥܠܐ ܐܩܛܥܝܐ.